ଦର୍ଶକ ବନ୍ଧୁ, ବଲାଙ୍ଗୀର ଜିଲ୍ଲାର ପର୍ଯ୍ୟଟନ ସ୍ଥଳୀ ମାନଙ୍କର ଭିତରେ ଭୀମ ପାହାଡ଼ ହଉଛେ ଗୁଟେ ବଢ଼ିଆ ପର୍ଯ୍ୟଟନ ସ୍ଥଳୀ। ପାହାଡ଼ ଚଢ଼ା, ବହୁତ ମନୋରମ ଦୃଶ୍ୟ। ଇତାର ଆଗରୁ ଭୀମ ପାହାଡ଼ ଉପରେ ଅନେକଟେ ଭିଡିଓ ଥି ଆପଣ ଖୁବ୍ କଥା ଦେଖିଥିବେ। କିଏ କେନ୍ ହିସାବରେ କେନ୍ ଭିଡିଓରେ କେନ୍ତା ଗାଇଡ କରିଥିବେ ସେଟା ଭିନେ କଥା, କିନ୍ତୁ ଆଜିର ଭିଡିଓରେ ଆମେ ଆପଣଙ୍କୁ ଦେଖାବାର ଲାଗି ଯାଉଛୁ ପୁରା ଭୀମ ପାହାଡ଼ର ଟିଟ୍ ବିଟ୍, ଯେତ୍କି ଦେଖିକରି ଆପଣ ଜାନି ପାରବେ, ଯେତେବେଲେ ବି ଯିବେ କେନ୍ ଜାଗାରେ କାଣା ଅଛେ ଆଡଭାନ୍ସ କହିପାରୁଥିବେ। ଇଟା ହଉଛେ ସବୁଠାନୁ ବଢ଼ିଆ କଥା ଏ। ଆସୁନ୍ ଆମେ ଆପଣଙ୍କୁ ପୁରା ଭୀମ ପାହାଡ଼ର ସିଢ଼ି ଗିଡ଼ି ଯାହା ସବୁ ପୁରା ମୁଲୁ ଶେଷ ତକ୍ ଯିମା ଉପରକେ, ଫେର୍ ଆସ୍ମା ତଲକେ, ସବୁ ଯେତେ ସବୁ ଜାଗା ମାନେ ଆପଣଙ୍କୁ ଦେଖାମୁ, ଯେନ୍ଟା ଦେଖିକରି ଆପଣ ଖୁବଟେ ଜିନିଷ୍ ଜାନି ପାରବେ ବଲାଙ୍ଗୀର ଜିଲ୍ଲାର ଇ ପର୍ଯ୍ୟଟନ ସ୍ଥଳୀ ଭିତରେ। ଦେଖୁନ୍, ଇ ଜାଗାକେ ପହଞ୍ଚିବାର ଲାଗି ବଲାଙ୍ଗୀର ମହିମୁଣ୍ଡା ଅର୍ଜୁନପୁର ରୋଡରେ ଆପଣ 18 କିଲୋମିଟର ବଲାଙ୍ଗୀର ଠାନୁ ଦକ୍ଷିଣକେ ଯିବେ ବଏଲେ ବାଟେ ଗୁଟେ ଛକ୍ ପଡ଼ବା, ମକୁନ୍ଦପୁର ଛକ୍। ମକୁନ୍ଦପୁର ଛକ୍ ଠାନୁ 2-3 କିଲୋମିଟର ଭିତରେ ଭୀମ ପାହାଡ଼ ପୁରା ପାଖେ ପାଖେ ଦିଶିଯିବା। ସିଧା ଆମେ ଆପଣଙ୍କୁ ଇଟା ପାହାଡ଼ର ତଲି ଜାଗାକେ ଆନି ଆସ୍ନୁ। ଇ ଜାଗାରୁ ଆମେ ଇଟା ଉପରକେ ଚଢ଼ବାର୍ ବି ରହିଛେ, ଉପରକେ ବି ଯିମା। ଇଟା ହଉଛେ ଭୀମ ପାହାଡ଼ର ପୁରା ତଲ୍ ଜାଗା। ଆସୁନ୍ ଆଗକେ ଆଗକେ ସବୁ ଦେଖତେ ଯିମା। ଦର୍ଶକ ବନ୍ଧୁ, ତଏଲାରୁ ଉପରକେ ଉଠଲା ପରେ ଇଟା ସିଧା ଉପରକେ ଆମେ ଉଠି ଆଏମା, ପାହୁଚ ବାଟୁକରି ଆଗକେ ଆଗକେ ଇଟା ଆମେ ଦେଖତେ ଯିମା। ଇଟା ପୁରା ବହୁତ ବଢ଼ିଆ ବ୍ୟବସ୍ଥା ସବୁ ହେଇଛେ, ଯାତ୍ରୀମାନେ ସୁବିଧାରେ ଯିବା ଆସବା କରବାର୍ ଲାଗି। ବାବା ମଠ ତକ୍ ପୁରାପୁରି ପାହୁଚର ବ୍ୟବସ୍ଥା, ଦୁଇ ଆଡ଼େ ଷ୍ଟିଲ୍ ରେଲିଂ ସବୁ ଲାଗିକିରି କରାହେଇଛେ। ଇଟା ଆଗକେ ଦେଖି ପାରୁଥିବେ, ପାହୁଚରୁ ଆମେ କିଛି ଦୂର ଆଗକେ ଗଲା ପରେ ଦୁରିଆରୁ ଦେଖି ପାରୁଥିବେ, ଇଟା ବାଁ ଆଡ଼କେ ଲେଫ୍ଟ ସାଇଡ୍‌କେ ଗୁଟେ ହୁରି ଅଛେ। ଇ ହୁରି ବାଟୁକରି ଆମେ ଆର୍ ଗୁଟେ ବଢ଼ିଆ ଜାଗାକେ ଯାଇ ପାରମା, ଯେନେ କି ହନୁମାନ ଗୁମ୍ଫା ଅଛେ। ଇଟା ଉପରକେ ବି ଯେନ୍ଟା ସିଢ଼ି ସବୁ ଲମିକରି ଅଛେ। ଇଆଡ଼ୁ ଯଦି ଆମେ ବାଁ ପାଖୁ କରି ଡେବ୍ରି ବାଟୁ କରି ଯିମା, ଏନ୍ତା ଇ ପଥର ମାନଙ୍କର ତଲ୍ ବାଟୁ କରି ବଏଲେ ଇନେ ଅଛେ ହନୁମାନ ଗୁମ୍ଫା। ଦେଖୁନ୍, ଇଟା ଟିକେ ଆଗକେ ଯିମା ବଏଲେ ଇ ଜାଗାରେ ଅଛେ ହନୁମାନଙ୍କର ଗୁମ୍ଫା। ଇଟା ହନୁମାନ ମୂର୍ତ୍ତି ଭିତରେ ସ୍ଥାପନା କରାହେଇଛେ। ଇଟା ଭିତରେ ଦେଖି ପାରୁଥିବେ ଦୁରିଆଥି ହନୁମାନର ଗୁମ୍ଫା। ବଢ଼ିଆ ପ୍ରାକୃତିକ ପରିବେଶର ଗୁଟେ ସୁନ୍ଦର ମନୋରମ ଦୃଶ୍ୟ ଇନେ ଦିଶୁଥିସି। ଇଟା ଯେନ୍ ବାଟୁ କରି ଆମେ ହନୁମାନ ଗୁମ୍ଫାକେ ଯାଇଥିଲା, ଇଆଡ଼ୁ କରି ଫେର୍ ଗା ମୂଲକେ ପଲେଇ ଆସଲେ ଆମେ ଫେର୍ ସେ ସିଢ଼ି ଜାଗାକେ ପଲେଇ ଆସ୍ମା। ସିଢ଼ିନୁ ଇଟା ଉପରକେ ଉପରକେ ଆମକେ ଚଢ଼ବାକେ ପଡ଼ବା। ଏନ୍ତା ବିଭିନ୍ନ ପର୍ଯ୍ୟଟକ ମାନେ ଯିବାର ଆସବାର କରିଥିସନ୍। ଇନେ ଗୁଟେ ତଏଲା ଜାଗାଟେ ଅଛେ, ଗୁଟେ ସୁନ୍ଦର ଜାଗା, ଯେନେ କି ଗୁଟେ ବଡ଼ ପଥରର ଦୁହି ସାଇଡ୍‌ରେ ଗଛ୍ ମାନେ ସବୁ ଲାଗିଛେ। ସଭେ ଇ ଜାଗାରେ ଫଟୋ ହେଇଥିସନ୍। ଇଟା ଆଗକେ ବି ପାହୁଚ ପଡ଼ିଛେ, ବାକି ଇଟାକେ ଆମେ କହେମା ଗୁଟେ ଦମକ, ଗୁଟେ ସୁନ୍ଦର, ଗୁଟେ ବଢ଼ିଆ ଜାଗାଟେ। ଇଟା ତ ଆଗକେ ସବୁ ଇଟା ପାହୁଚ ଦେଖି ପାରୁଛନ୍। ଇ ଜାଗାଟା ଇନେ ସଭେ ଯାଇକରି ମୋବାଇଲରେ ଫଟୋ ଫୁଟା ହେଇଥିସନ୍। ବହୁତ ବଢ଼ିଆ ପୁରା ପ୍ରାକୃତିକ ପରିବେଶ, ପୁରା ଦୁଇ ଆଡ଼େ ଗଛ ମାନେ ସବୁ ଲାଗିଛେ। ତଲକେ ଆମେ ସିଆଡ଼କେ ଦେଖମା ବେଲେ ପୁରା ବହୁତ ତଲ୍ ଦିଶୁଥିସି। ଅନେକଟେ ପର୍ଯ୍ୟଟକ ମାନେ ନିଜର ଫଟୋ ଫୁଟା ବି ଇ ଜାଗାରେ ଉଠେଇଥିସନ୍। ଇନୁ କରି ଫେର୍ ଆଗକେ ଆଗକେ ଆମେ ଚାଲି ଚାଲି ଯିମା ବାବା ମଠ ତକ୍, ଯେନ୍ଟା କି ପାହୁଚର ବ୍ୟବସ୍ଥା ମାନେ ସବୁ ଅଛେ। ଅନେକ ଲୋକ୍ ଇ ଜାଗା ମାନକେ ଫଟୋ ହେଇଥିସନ୍। ଇଟା ଉପରୁ ଆମେ ଦେଖଉଛୁଁ, ଯେନ୍ ଜାଗା ତଏଲା ଦମକ ଥିଲା, ଦମକନୁ ଚଢ଼ି ଚଢ଼ି କରି ଯଦି ଆମେ ଆଗକେ ଆସତେଲ୍ ଯିମା, ନିହାତି ହିସାବରେ ଇଟା ଆମେ ବାବା ମଠ ପାଖକେ ତକ୍ ପହଞ୍ଚି ଯିମା। ଅନେକଟେ ପର୍ଯ୍ୟଟକ ମାନେ ଯିବାର ଆସବାର କରୁଥିବାର ଆପଣ ଦେଖିପାରୁଥିବେ। ଇଟା ଦେଖୁନ୍, ଯଦି ଆମେ ବାଁ ପାଖେ ଦେଖମା ବେଲେ ଇଟା ବଡ଼ ଭାରି ଗୁଟେ ପଥର ଅଛେ। ଇ ପଥରର ଉପରେ ଗୁମ୍ଫାଟା ଅଛେ। ଇଟା ଟିକେ ଯଦି ଉପରକେ ଆମେ ଗଲା ପରେ ଇ ଜାଗାରେ ଯେନ୍ଟା କି ବାବା ମଠ ବୋଲା ହଉଛେ, ବାବାଙ୍କର ଗୁମ୍ଫା ସବୁ ରହିଛେ। ଇଟା ବି ପୁରା ଆମେ ଇ ପାଖକେ ପଲାମା। ଇଟା ଆମେ ତଲୁ ଇଟା ସିଧା ଆପଣଙ୍କୁ ଇଆଡ଼େ ଦେଖୁନ୍, ତଲ୍ ଯେନ୍ ବାଟୁ ଆମେ ଚଢ଼ମା। ଆର୍ ଇଟା ବି ଅନେକଟେ ପର୍ଯ୍ୟଟକ ମାନେ ଯିବାର ଆସବାର କରିଥିସନ୍। ବହୁତ ବଢ଼ିଆ, ପୁରା ଭଲ୍ ମନୋରମ ଚିତ୍ର ସବୁ, ଖୁବଟେ ସବୁ ଭଲ୍ ଲାଗିଥିସି। ଅନେକଟେ ପୁଅମାନେ, ଝିଅମାନେ ସେମାନେ ବୁଲିକିରି ପାହାଡ଼ ପାଖେ ପାଖେ ଫଟୋ ହେବାର୍ ହେଲା, ବୁଲାବୁଲି କରବାର୍ ହେଲା, ଇଟା ମାନେ ବି ସବୁ କରିଥିସନ୍। ଇଟା ଯେନ୍ଟା କି ଦେଖୁନ୍, ସୁନ୍ଦର ପୁରା ପ୍ରାକୃତିକ ପରିବେଶ। ଅନେକ ଲୋକମାନେ ପାହାଡ଼ ଭିତରେ, ହୁରି ମାନଙ୍କର ଭିତରେ ଯା ଆସ କରିକିରି ମଜା ଉଠଉଛନ୍, ସେଟା ବି ବହୁତ ବଢ଼ିଆ ଏ। ତାପରେ ଇଟା ଆମେ ଯଦି ସିଢ଼ି କରି ଚଢ଼ତେଲ୍ ଯିମା ବଏଲେ ଆମେ ବାବା ମଠକେ ଏବେ ଆମେ ପହଞ୍ଚି ଯିମା। ଇଟା ଦେଖୁନ୍, ଇଟା ପୁରା ବହୁତ ବଢ଼ିଆ ପାହୁଚ ବ୍ୟବସ୍ଥା କରିଛେ। ଇ ଜାଗାଟା ହଉଛେ ଇଟା ବାବା ମଠ ଏ। ଇନେ ବି ସୁନ୍ଦର ସବୁ ବ୍ୟବସ୍ଥା ରହିଛେ। ପଥରର ତଲେ ଇଟା ମଠ ସବୁ ପ୍ରସ୍ତୁତି କରାହେଇଛେ। ଇଟା ଉପରେ ଲେଖା ହେଇଛେ ଜୟ ଭୀମ ବୁଢ଼ା ଭୀମ ପାହାଡ଼ ବୋଲିକିରି ଆଉ ବାବା ମଠ ବୋଲି ଲେଖା ହେଇଛେ। ଇଟା ଗୁଟେ ବଡ଼ ବିରାଟ ପଥରର ତଲେ ଇ ସବୁକେ ଇଟା ପ୍ରସ୍ତୁତି କରାହେଇଛେ। ଇଟା ଗୁଟେ ଗୁମ୍ଫାକେ, ଇଟାକେ ଆଧୁନିକୀକରଣ ହିସାବରେ ଇଟାକେ ସିମେଣ୍ଟ କଂକ୍ରିଟ ମାଧ୍ୟମରେ ଫେର୍ ଟିକେ ଆର୍ ଟିକେ ବହୁତ ବଢ଼ିଆ, ତାମାନେ ସୁନ୍ଦର ଆକର୍ଷିତ କରାହେଇଛେ। ଯଦି ଇତାର ଭିତରକେ ଯାଇକିରି ଆମେ ଦେଖମା ବଏଲେ ଭିତରେ ମାନେ ଇଟା ଗୁଟେ ପହଲା ତ ଫଟୋ ଦେଖି ପାରୁଥିବେ, ତାର୍ ପରେ ଭିତରକେ ଆମେ ଦେଖମୁ, ଇନେ ଗୁଟେ ମୂର୍ତ୍ତିଟେ ଅଛେ, ଗୁଟେ ବାବାଙ୍କର ମୂର୍ତ୍ତି, କୁଣ୍ଡ ଅଛେ, ତ୍ରିଶୂଲଟେ ଅଛେ। ଦର୍ଶକମାନେ ସମସ୍ତେ ଯାଇକିରି ଇ ଜାଗାରେ ଜୁହାର କରିଥିସନ୍। ଇଟା ପୁରା ପଥର ଦେଖି ପାରୁଥିବେ, ପଥରର ତଲେ ଇ ଗୁମ୍ଫା ଭିତରେ ଇଟା ସବୁ ପ୍ରସ୍ତୁତି କରାହେଇଛେ। କେନ୍ ଆବହମାନ କାଳରୁ ଆଦିବାସୀ ସଂସ୍କୃତିର୍ ସାଙ୍ଗେ ଜଡ଼ିତ ହେଇଥିବାର ଇତିହାସକେ ନେଇକିରି ଇନେ ଯେନ୍ ସବୁ ଭୀମ ଡୁଙ୍ଗରି, ଭୀମ ମଠ, ଇଟା ସବୁ ଯେନ୍ ଅନେକ କଥା ମାନେ ଇତାର ଭିତରେ ରହିଛେ। ଇଟା ଦେଖି ପାରୁଥିବେ ଗୁଟେ ନିଶାନଟେ, ଇନେ ଯୁଡ଼େ ଦ୍ୱାର ଅଛେ। ଇଟା ଯଦି ଆମେ ଡେବ୍ରି ପାଖର ଦ୍ୱାର ଆଡ଼ୁ ଦେଖମା ବଏଲେ ଇଟା ଯେନ୍ ଯଜ୍ଞ କୁଣ୍ଡ, ବାବା ମଠ ଇଟା ରହିଛେ। ଉପର ଆଡ଼ୁ ଯଦି ଆମେ ଦେଖୁଛୁଁ ବଏଲେ ଇଟା ତଲକେ ବାଟ ସବୁ ଅଛେ। ଇ ବାଟୁ କରି ଫେର୍ ଗାଏ ଆମେ ଯେନ୍ ପାହାଡ଼ ମାନେ ପଥରର ତଲେ ମଠଟା ଅଛେ, ସେ ଉପରକେ ଯିବାର୍ ଲାଗି ରାସ୍ତା ରହିଛେ। ଇଆଡ଼ୁ ଯଦି ଚାଲି ଚାଲି ଯିବେ ବଏଲେ ପୁରା ବହୁତ ବଢ଼ିଆ। ଇଟା ଦେଖୁନ୍, ଇଟା ସେ ବାଟ ଏ। ଇ ବାଟୁ କରିକିରି ଆମେ ଆଗକେ ଚାଲି ଚାଲି ଗଲେ, ଇଟା ଯେନ୍ ଜାଗାରେ ଲୋକମାନେ ସବେ ଠିଆ ଉଠିକିରି ପ୍ରାକୃତିକ ସୌନ୍ଦର୍ଯ୍ୟର ଉପଭୋଗ କରୁଛନ୍, ସେ ଜାଗାଟା ପ୍ରକୃତରେ ହଉଛେ ଇଟା ମନ୍ଦିର, ଇତାର ତଲେ ଅଛେ। ଇନେ ବହୁତ ବଢ଼ିଆ ଗୁଟେ ସୁନ୍ଦର ଦୃଶ୍ୟ ସବୁ ଦିଶିଥିସି। ଦେଖୁନ୍, ଇ ଜାଗାରେ ଯେତେବେଲେ ଠିଆ ଉଠବେ, ମାନେ ଇ ଆମର୍ ମାୟା ସଂସାରକେ ଘୋଡ଼େ କର୍ ଲାଗି ପାଥରି ଦେବାର୍ ହେଇଥିସି। ଇ ଜାଗାରେ ଅନେକଟେ କିମ୍ବଦନ୍ତୀର କଥାମାନେ ବି ଅଛେ। ଇ ଜାଗାରେ ଆପଣ ଯଦି ନିଘା କରି ଦେଖବେ ବଏଲେ ଗୁଟେ ଯୋନିର ଚିହ୍ନ ଅଛେ। ଇଟାକେ ଯୋନି ପୀଠ ବି କୁହାଯାଏସି, କାମାକ୍ଷ ପୀଠ ବି କୁହାଯାଏସି। ବିଭିନ୍ନ ଲୋକ କଥା, ଲୋକ ସଂସ୍କୃତି, ଇତିହାସ, ଗବେଷଣା, ଖୁବଟେ କଥାମାନେ ଇଟା ରହିଛେ ଇତାର ଉପରେ, ଯେନ୍ଟାକି ଇଟା ମା ସତୀଙ୍କର ଯୋନି ପୀଠ ବୋଲିକିରି ବି ମାନ୍ୟତା ଦିଆ ହଉଛେ। ଅନେକଟେ କଥାମାନେ ଇତିହାସର ଗବେଷଣା ଭୁକ୍ତ ଏ। ବାକି ଇ ଜାଗାରୁ ଯଦି ଦେଖବେ ବଏଲେ ଗୁଟେ ବିରାଟ ଗୁଟେ ସୁନ୍ଦର ଉପତ୍ୟକା, ଦୁରିଆ ଥି ପାହାଡ଼ ମାନେ ଥିବେ, ଚୂଡ଼ାଖାଇ ପାହାଡ଼, ବୁଢ଼ା ଡଙ୍ଗର, ସୁଲିଆ ଡଙ୍ଗର, ଏନ୍ତା ସବୁ ଡଙ୍ଗର ମାନେ ଇ ଜାଗାରୁ ଦେଖବାର୍ ହେଇଥିସି। ଗୁଟେ ଗାଁ ମାନେ ବି ଗୁଟେ ପ୍ରାକୃତିକ ପରିବେଶଟେ। ଇଟା ଆମେ ପୁରା ବାବା ମଠର ଉପରର ପଥର ଠାନେ ଥାଇକିରି ଇ ସବୁକେ ଆମେ ବଢ଼ିଆ ହିସାବରେ ଦେଖିପାରମା। ଇଟା ତଲ୍ ଆଡ଼ର ରାସ୍ତା, ଯେନ୍ ଆଡ଼ୁ ତଲ୍ ଆଡ଼ୁ କରି ସମସ୍ତେ ଇ ଜାଗାକେ ପଲେଇ ଆଇଥିସନ୍। ଦର୍ଶକ ବନ୍ଧୁ, ଯଦି ଆମେ ଦେଖମା ବଏଲେ ଦଳିତ ଅବହେଳିତ ଆଦିବାସୀ ସମ୍ପ୍ରଦାୟର ଲୋକ ଦେବତା ମାନଙ୍କର ଭିତରେ ଯଦି ଆମେ ଦେଖମା ବଏଲେ ଅନେକଟେ କଥା ମାନେ ସବୁ ରହିଛେ। ଇଟାକେ ନେଇକରି କବି, ଲେଖକ, ସଂସ୍କୃତି ଗବେଷକ ନବୀନ କୁମାର ସାହୁ। କନ୍ଧ, ଗଣ୍ଡ, ଧାରୁଆ, ଚୁକ୍ଟିଆ, ଭୁଞ୍ଜିଆ ଏବଂ ଗଣାମାନଙ୍କର ପିତୃଦେବତା, ବର୍ଗ ଦେବତା, କୂଳ ଦେବତା ଇତ୍ୟାଦି ରୂପରେ ପ୍ରକୃତରେ ବହୁତ ଆବହମାନ କାଳରୁ ପୂଜା ପାଇ ଆସୁଛନ୍ତି। ତାଙ୍କର ବିଷୟରେ ସେମିତି କିଛି ଐତିହାସିକ ତଥ୍ୟ ଆମେ ପାଇବାରେ ଅସମର୍ଥ ହଉଁ, ଏଥିପାଇଁ ଯେ ଏ ହେଉଛନ୍ତି ଜଣେ ଲୋକ ଦେବତା ଏବଂ ଯେଉଁ ସମ୍ପୃକ୍ତ ଜନଜାତୀୟ ଲୋକମାନେ ୟାଙ୍କୁ ଆଦିମ କାଳରୁ ପୂଜା କରନ୍ତି, ତାଙ୍କର ପାଖରେ ସେମିତି କିଛି ଲିଖିତ ଏଭିଡେନ୍ସ ନାହିଁ। କିନ୍ତୁ ତାଙ୍କୁ ନେଇ ଅନେକ ଗୁଡ଼ିଏ ଗାଥା ଆମେ ଦେଖିବାକୁ ପାଉ, ଯାହାକୁ ସେମାନେ ଗାହା କହନ୍ତି ଏବଂ ଗଭା ବି କହନ୍ତି। ଏଇ କନ୍ଧମାନଙ୍କର ଗଭା ଏବଂ ଗଣ୍ଡା, ଧାରୁଆ କିମ୍ବା ଗଣ୍ଡମାନଙ୍କର ଯେଉଁ ଗଭା ସବୁରେ ଆମେ ଭୀମା ବୁଢ଼ାଙ୍କର ବିଷୟରେ ବିସ୍ତୃତ ଭାବରେ ଦେଖିବାକୁ ପାଉଁ। ପଶ୍ଚିମ ଓଡ଼ିଶା, ଓଡ଼ିଶା ଏବଂ ମୋଟାମୋଟି ଭାବରେ ଆମର ଉତ୍ତର ପୂର୍ବ ଭାରତର ବିଭିନ୍ନ ଜାଗାରେ ଭୀମା ଦେବତାଙ୍କୁ ନେଇ ବହୁତ ଗୁଡ଼ିଏ ସ୍ଥାନର ନାମକରଣ ପ୍ରକୃତରେ ହେଇଛି ଏବଂ ବଲାଙ୍ଗୀର ଜିଲ୍ଲାର ଦେଓଗାଁ ବ୍ଲକ ଅନ୍ତର୍ଗତ ଏଇ ଯେଉଁ ଭୀମଡୁଙ୍ଗରି ପର୍ଯ୍ୟଟନ କ୍ଷେତ୍ର, ଯାହାକୁ ଭୀମ ପାହାଡ଼ ବି କୁହାହେଉଛି କିଛି ଦିନ ହେଲା, ଏଇଟା ବି ହେଉଛି ଗୋଟେ ଭୀମା ବୁଢ଼ାଙ୍କର ଅଧିଷ୍ଠାନ କ୍ଷେତ୍ର। ଏଠି ପ୍ରକୃତରେ ପଧାନୀମାନେ ଭୀମା ବୁଢ଼ାଙ୍କୁ ତାଙ୍କର ବର୍ଗ ଦେବତା ଭାବରେ ପୂଜା କରି ଆସୁଥିଲେ। ଗୋଟେ ସମୟରେ ଏଠି ମୌସିଆ କନ୍ଧ ଏବଂ ପଧାନୀମାନଙ୍କର ଭିତରେ ଯୁଦ୍ଧ ହେଇଥିଲା ଏବଂ ପରବର୍ତ୍ତୀ ସମୟରେ ସହାବସ୍ଥାନ ବି ହେଇଥିଲା। ଏଇ ଯୋଉ ଭୀମଡୁଙ୍ଗରି ସଂରକ୍ଷିତ ଜଙ୍ଗଲ ଭିତରେ ପାହାଡ଼ର ପଶ୍ଚିମ ପଟରେ ପ୍ରକୃତରେ ବଡ଼ ଭୀମ ଏବଂ ସାନ ଭୀମ ନାମକ ଦୁଇଟା ପାହାଡ଼ ଶୃଙ୍ଗ ଅଛି, କିଛି ଗୁମ୍ଫା ବି ଅଛି ଏବଂ ପୂର୍ବ ଦିଗରେ ସୁଲିଆ ବୁଢ଼ାଙ୍କର ଅଧିଷ୍ଠାନ କ୍ଷେତ୍ର, ସୁଲିଆ ପୀଠ। ଏବେ କିଛି ବର୍ଷ ହେଲା ଭୀମଡୁଙ୍ଗରିକୁ ପର୍ଯ୍ୟଟନ କ୍ଷେତ୍ର ଆକାରରେ ଓଡ଼ିଶା ସରକାର ମାନ୍ୟତା ଦେଇଛନ୍ତି। କିନ୍ତୁ ଗୋଟେ କଥା ଦୁଃଖର ସହିତ କହିବାକୁ ପଡ଼ୁଛି ଯେ ଏଇ ଯୋଉ ଲୋକ ଦେବତା ହେଉଛନ୍ତି ପ୍ରକୃତରେ ଗୋଟେ ଜନଜାତୀୟ ଲୋକ ଦେବତା, କିନ୍ତୁ ଏଟାକୁ ପର୍ଯ୍ୟଟନ କ୍ଷେତ୍ର ଘୋଷଣା କଲା ପରେ ପରେ ଦେଖାଯାଉଛି ଯେ ମୁଖ୍ୟ ଧାରାର ହିନ୍ଦୁ ଧର୍ମର ଆମର ଦେବାଦେବୀମାନେ ଯଥା ରାମ, କୃଷ୍ଣ, ହନୁମାନ ଭଳିଆ ଦେବାଦେବୀମାନଙ୍କୁ ଏଠି ପୂଜା କରିବା ଆରମ୍ଭ କରାହେଲାଣି। ପାହାଡ଼ ତଳେ ମନ୍ଦିର ସବୁ ଧୀରେ ଧୀରେ ଗଢ଼ି ଉଠୁଛି। ତଦ୍ୱାରା ଏଠିକାର ଯୋଉ ଜନଜାତୀୟ ସଂସ୍କୃତି ଯୋଉଭଳି ଭାବରେ ମାନ୍ୟତା ପାଇବା କଥା, ଯୋଉଭଳି ଭାବରେ ଗୁରୁତ୍ୱ ପାଇବା କଥା, ସେଟା କମ୍ ଗୁରୁତ୍ୱ ପାଉଛି। ଏବଂ ମୁଖ୍ୟ ଧାରାର ହିନ୍ଦୁ ଧର୍ମକୁ ପ୍ରକୃତରେ ବେଶୀ ପ୍ରୋଜେକ୍ଟ କରାହଉଛି। ଏ ଗୋଟେ ଚମତ୍କାର ଜାଗା। ଏଠି ପାହାଡ଼ ଚଢ଼ିବା ପାଇଁ ଏବଂ ଗୋଟେ ଅତି ସୁନ୍ଦର ଉପତ୍ୟକାକୁ ଦେଖିବା ପାଇଁ ଆପଣମାନେ ପାଇବେ। ଏ ଗୋଟେ ସୁନ୍ଦର ଜାଗା। ଏଠି ଆପଣମାନେ ପାହାଡ଼ ବି ଚଢ଼ି ପାରିବେ, ପ୍ରାକୃତିକ ଦୃଶ୍ୟ ରାଜିକୁ ବି ଦେଖିପାରିବେ। ଏବଂ ଖାଲି ଗୋଟେ କଥା, ଏଠି ପାଣିର ଟିକେ ଅସୁବିଧା ରହୁଛି। କର୍ତ୍ତୃପକ୍ଷ ଯଦି ପାଣିର ସୁବିଧା ଆହୁରି ଭଲ ଭାବରେ କରନ୍ତେ, ତାହେଲେ ପର୍ଯ୍ୟଟକମାନଙ୍କର ସୁବିଧା ହୁଅନ୍ତା। ଏବଂ ରହିବା ପାଇଁ ଏଠି ଜାଗା ଏଯାଏଁ ହେଇନାହିଁ, ପାନ୍ଥନିବାସ ନିହାତି ଜରୁରୀ। ଏବଂ ଉପରେ ବି ପ୍ରଥମ ଗୁମ୍ଫା ଯାଏଁ, ଯୋଉଟାକୁ ଏବେ ମାନେ ଭୀମ ମଠ କୁହାହଉଛି, ସେ ଯାଏଁ ତ ପାହାଚ ହେଇଯାଇଛି, ଉପରକୁ ଆଉ ପାହାଚ ହେଇନାହିଁ। ଇଲେକ୍ଟ୍ରିଫିକେସନର ବ୍ୟବସ୍ଥା ଟିକେ ଯଦି ଆହୁରି ହୁଅନ୍ତା, ତାହେଲେ ପର୍ଯ୍ୟଟକମାନଙ୍କ ପାଇଁ ସୁବିଧା ହୁଅନ୍ତା। ଦର୍ଶକ ବନ୍ଧୁ, ଯଦି ଆମେ ପାହାଡ଼ର ମଝିଥୁ ଆର ପାଖକେ ଟିକେ ଯଦି ଉତରି ଦେମା ବଏଲେ ଇଟା ହଉଛେ, ଇନେ ବି ଗୁଟେ ବଡ଼ ଗୁମ୍ଫା ଅଛେ। ଇଟା ଗୁମ୍ଫା ଦେଖି ପାରୁଥିବେ, ବହୁତ ବଢ଼ିଆ ପୁରା ପ୍ରାକୃତିକ ଦୃଶ୍ୟ ଭିତରେ ଗୁଟେ ବଡ଼ ପଥରର ତଲେ ଇଟା ହଉଛେ ଗୁଟେ ବଡ଼ ଭାରି ଗୁଟେ ଗୁମ୍ଫାଟେ ଇନେ ଅଛେ। ଆରାମସେ ଭିତରେ ମାନେ ତିନ୍ ଚାର୍ ଜଣ ଖଣ୍ଡେ ବସି ପାରବେ, ରହି ପାରବେ। ପୁରା ପଥରର ଶଯ୍ୟାରେ ଇଟା ଭିତର ଦେଖୁନ୍, ଇଟା କେତେ ବଢ଼ିଆ ସୁନ୍ଦର ଜାଗା ଏ। ଆର୍ ଇତାର୍ ଯଦି ଆମେ ଭିତର ସବୁ ଆଡ଼କେ ଦେଖମା ବେଲେ ଇଟା ପାଖୁ ଆମେ ଆପଣଙ୍କୁ ଦେଖଉଛୁଁ। ଇନେ ବି ବଢ଼ିଆ ସୁନ୍ଦର ଜାଗା ଇଟା। ଇତାର ବାହାରେ ବି ସବୁ ଆଡ଼କେ ପୁରା ପ୍ରାକୃତିକ ପରିବେଶ ଭିତରେ ଇ ସବୁ ଜାଗା ଯେତେ ରହିଛେ, ଯେତେବେଲେ ବି ବୁଲି ଆସଲେ ଇ ଜାଗାକେ ନିହାତି ଇଟାକେ ଦେଖବାର୍ ଲାଗି ଚେଷ୍ଟା କରବେ। ଗୁଟେ ପାହାଡ଼ ଉପରର ପ୍ରାକୃତିକ ଶଯ୍ୟା ଭିତରେ ପଥରରେ ପଥରରେ ଗୁଟେ ବଡ଼ ପଥରର ଚଟାନର ତଲେ ଇଟା ଯେନ୍ ଗୁଟେ ଗୁମ୍ଫା ଶଯ୍ୟା ରହିଛେ, ଇଟା ବି ଖୁବ୍ ଆକର୍ଷଣୀୟ ବୋଲିକିରି କହେମା। ଇଟା ବି ଦେଖିପାରୁଥିବେ, ବଡ଼ ପଥରର ତଲେ ଇ ଗୁମ୍ଫାଟା। ଇତାର ବାହାର ପରିବେଶ ବି ଖୁବଟେ ସୁନ୍ଦର ସବୁ। ଇତାର ଯଦି ପାଖକେ ଯିମା ବଏଲେ ଆର୍ ଗୁଟେ ବଡ଼ ପଥର ପାଖେ ଆର୍ ଗୁଟେ ଗୁମ୍ଫାଟେ, ଛୁଟିଆ ଗୁମ୍ଫାଟେ ଅଛେ, ଯେନ୍ ଜାଗାକେ ଆମେ ଆପଣଙ୍କୁ ନେଇ ଯାଉଛୁ। ଇଟା ଗୁମ୍ଫାର ଇଟା ବାହାର ଦୃଶ୍ୟ। ଇଟା ବାହାରୁ କରି ବୁଲିକରି ଯଦି ଯିମା, ଇ ପାଖେ ଇଟା ଦେଖବେ, ଇଟା ବି ଟିକେ ଗୁମ୍ଫା ଇଆଡ଼େ ରହିଛେ। ଆର୍ ଇଠାନୁ ଯଦି ଆମେ ଦେଖମା ବଏଲେ ସୁନ୍ଦର ଗୁଟେ ଉପତ୍ୟକା, ପାହାଡ଼ର ଆର ପଟକେ ଆମେ ଦେଖିପାରମା। ଇଟା ବି ଖୁବ୍ ବଢ଼ିଆ ଜାଗା। ଇ ଜାଗାକେ ବି ଦର୍ଶକମାନେ ଆସିକରି ସବୁ ଯେତେ ଦେଖିଥିସନ୍, ଭରପୁର ପ୍ରାକୃତିକ ସୌନ୍ଦର୍ଯ୍ୟର ସବୁ ଆନନ୍ଦ ଯେତେ ଦର୍ଶକମାନେ ଉଠେଇଥିସନ୍। ଇଟା ଦେଖିପାରୁଥିବେ, ବହୁତ ବଢ଼ିଆ ସୁନ୍ଦର ଉପତ୍ୟକା ଚିତ୍ର ଆଏ। ଦର୍ଶକ ବନ୍ଧୁ, ପାହାଡ଼ ଉପରର ଦୁହି ଗୁମ୍ଫା ଦେଖଲା ପରେ ଫେର୍ ଘାଏ ଫିରି ଆସ୍ମା ତଲକେ। ଇଟା ଫିରବାର ବାଟେ, ଇଟା ଦେଖିପାରୁଥିବେ। ଇନୁ କରି ଉତରି ଉତରି କରି ଆମେ ଯେନ୍ ଜାଗାରୁ ଆମେ ପହଞ୍ଚିଥିଲା, ସେ ଜାଗା ତକ୍ ଫେର୍ ଘାଏ ଆର୍ ଥରେ ଆମକେ ଫିରି ଯିବାକେ ହେବା। ଆଦିବାସୀ ସଂସ୍କୃତିର୍ ଭିନେ ଭିନେ ପରମ୍ପରା, ଲୋକଗାଥା, ଲୋକ କିମ୍ବଦନ୍ତୀ, ଅନେକ କଥାକେ ନିଘା କଲେ ଖୁବଟେ କଥାମାନେ ଜନା ପଡ଼୍ସି। ଇନେ ଯେନ୍ ମନ୍ଦିରରେ ପୂଜା କରୁଥିବାର ପୂଜକ ଭୀମ ଡୁଙ୍ଗିର ଉପରେ କହେସନ୍। ନାଁ ହଉଛେ ହଲଧର କୁଅଁର। ବହୁତ ଦିନ ମୁଇଁ କିଛି ନାଇଁ ହେଲେ 25 ବଛର ତକ୍ ପୂଜା ମୋର୍ କରବାର୍ ହେଲାନ। ମୋର୍ ଅଜା କରୁଥିଲେ, ମୋର୍ ବାପା କରୁଥିଲେ, ମୁଇଁ ଏଛେନ୍କା କରୁଛେଁ। ଆସୁଛନ୍, ଭଲ୍ ବି ବୋଲୁଛନ୍, ବହୁତ ଜାଗା ବି ଅଛେ ବୁଲବାର୍ ଲାଗି, ଦେଖବାର୍ ଲାଗି। ମୁଖ୍ୟ ହଉଛେ ପାଣିର ଅସୁବିଧା, ବୁଝଲ? ପାଏନ୍ ଇନେ ବିଲକୁଲ ଟୋଟାଲ ନାଇନ। ତଲୁ ବୋହିକରି ଆମେ ଆନିକରି ସବୁ ଇନ ଚଲୁଛୁଁ, ଭୋଗ ରାଗ କରବାକେ ପଡୁଛେ। ହେଲେ ଦର୍ଶନୀୟ ଜାଗା, ଦେଖବାର୍ ଜାଗା, ସବୁ ପଥର ଦେବତା, ପଥର ମହାପ୍ରଭୁ, ସବୁ ପଥର ପଥର ହେଇକରି ସବୁ ଅଛନ୍। ଏଇଟା ଦୀପାବଲି ଗିରି ଗୋବର୍ଦ୍ଧନ ପୂଜା ହଉଛେ, ଶିବରାତ୍ର ହଉଛେ, ଶୀତଳ ଷଷ୍ଠୀ ହଉଛେ, ଶ୍ରାବଣ ବୋଲବମ୍ କେ ଆମର ବହୁତ ଭିଡ଼ ବି ଏନେ ଏଇ ଜାଗାରେ ହଉଛେ। ବ୍ୟବସ୍ଥାରେ ତ ତଲେ ତ ପାଏନ୍ କାଇଁ ଅଛେ, ଉପରେ ତ ଟୋଟାଲ ପାଏନ୍ ବି ନାଇନ। ଏଇ ଉପରେ ଏଇ ପଥରଟା ଯେନ୍ ଦିଶୁଛେ, ବଡ଼ ପଥରଟା, ଏଇଟା ହଉଛନ୍ ସତୀଙ୍କ ପିଣ୍ଡ। ସତୀଙ୍କ ପିଣ୍ଡ। ବୋଇଲେ ସେ ଝାସ ଦେଇଥିଲେ ଯେନ୍ ଦକ୍ଷକର ଯଜ୍ଞରେ, ସେ ପିଣ୍ଡକେ ଶିବ ବୋହିକରି ତିନି ବ୍ରହ୍ମାଣ୍ଡ ବୁଲିଥିଲେ ସେ ମଲା ଶବକେ। ତେଣୁ ପଛେ ବିଷ୍ଣୁ ଚକ୍ର, ସୁଦର୍ଶନ ଚକ୍ର ଦ୍ୱାରା ହାତ ଗୋଡ଼ ମୁଣ୍ଡ ଛେଦିଦେଲେ, ପିଣ୍ଡ ରହିଗଲା। ପିଣ୍ଡଟା ଏଇଟା, ଉପରଟା ହଉଛେ ଛାଉନି, ଉପରେ ବଡ଼ ପଥରଟା ହଉଛେ ସତୀଙ୍କ ପିଣ୍ଡ, ଭିତରଟା ହେଲା ଗୁମ୍ଫା। ଆରେ ତାଙ୍କର ଯୋଗ ସାଧକ କଲେ ନା ଭୀମବୁଢ଼ା ବାବା, ଶିବ ସ୍ୱରୂପ ସେ ଭୀମବୁଢ଼ା ବାବା ରୂପରେ ଯୋଗାରୂଢ଼ ପୁରୁଷ ଏନେ ଯୋଗ ସାଧକ କଲେ ସତୀ। ସେନେ ତ ଆମେ କାମାକ୍ଷା ଦେବୀ ବୋଲି ପୂଜା କରୁଛୁଁ, ଚିନି ପିଣ୍ଡ ବୋଲିକରି। ଆଜ୍ଞା। ହଁ। ଆର୍ ଭିତରେ ରହିଲେ ଶିବ, ଭୀମବୁଢ଼ା ବାବା ଯେନ୍ଟା ଶିବ। ଦର୍ଶକ ବନ୍ଧୁ, ଯେନ୍ ବାଟୁକରି ଆମେ ଇଟା ଉପରକେ ଚଢ଼ିଥିଲେ, ଇଟା ହଉଛେ ତାର୍ ଫିରଲା ବାଟ ଏ। ଇ ବାଟୁକରି ଫେର୍ ଘାଏ ଆମେ ପଲେଇ ଆସ୍ମା ଭୀମ ମଠକେ। ଇଟା ଉତରଲା ପରେ ଇ ଜାଗାରେ ଇଟା ପହଞ୍ଚିବେ, ଇଟା ମଠ। ଇନୁ ଯେନ୍ଟା କି ଆମେ ଉପରକେ ଚଢ଼ିକରି ଯାଇଥିଲା। ଭୀମ ପାହାଡ଼କେ ବୁଲି ଆସୁଥିବାର ପର୍ଯ୍ୟଟକମାନଙ୍କର କଥା ଶୁନଲେ ଜନା ପଡ଼୍ସି। ଏଇଟା ଭୀମ ପାହାଡ଼କେ ଆସିଥିଲୁ, ଭୀମ ଡୁଙ୍ଗରି। ବହୁତ ବଢ଼ିଆ ଲାଗଲା ପାହାଡ଼ ଚଢ଼ବାର୍ ଲାଗି। ଉପରେ ଗୋଟେ ମନ୍ଦିର ଅଛେ, ଭୀମବୁଢ଼ା ମନ୍ଦିର। ବହୁତ ବଢ଼ିଆ ନ୍ୟାଚୁରାଲ ପରିବେଶ ଲାଗଲା। ସମସ୍ତେ ବହୁତ ଆସିକରି ଆମେ ଖୁସି ବହୁତ। ବଣଭୋଜି କରବାର୍ ଲାଗି ଆସିଥିଲୁ। ସେ ସାଇଡ଼ରେ ଯେନ୍ ଡ୍ୟାମ୍ ଅଛେ, ଡ୍ୟାମ୍ ଜାଗାରେ ବଢ଼ିଆ ସଫା ପାଣି ଅଛେ, ସେଟା ବି ବହୁତ ବଢ଼ିଆ ଲାଗଲା ଜାଗା। ଭୁବନେଶ୍ୱରରୁ ଆସିଛି। ବଲାଙ୍ଗୀରର ଏତେ ନିକଟରେ ମାତ୍ର 18 କିଲୋମିଟର ଦୂରରେ, ଏତେ ବଡ଼, ଏତେ ବଢ଼ିଆ ଗୋଟେ ପ୍ରାକୃତିକ ସୌନ୍ଦର୍ଯ୍ୟରେ ଭରପୁର, ପାହାଡ଼, ପାଣି, ପବନ ପୁରା ମାନେ ନ୍ୟାଚୁରାଲ, ବହୁତ ସୁନ୍ଦର ଲାଗିଲା। ଆଉ ବଣଭୋଜି କରିବା ପାଇଁ ଅତ୍ୟନ୍ତ ରୁଚିପୂର୍ଣ୍ଣ ଜାଗାଟି। ଦର୍ଶକ ବନ୍ଧୁ, ଦେଖଲେ ଭୀମ ଡୁଙ୍ଗରିର ଭିନେ ଭିନେ କଥା ମାନେ ସବୁ ତଲୁ ଉପର ତକ୍। ହେଲେ ଫେର୍ ତ ଫେରି ଯିବାକେ ହେବା ଜଞ୍ଜାଲିଆ ଜୀବନ ଭିତରକେ। ଫେର୍ ଗୁଟେ ନୂଆ ଭିଡିଓ ଧରିକିରି ଫେର୍ କୁରେପୁଲ ଟିଭିରେ ହାଜର ହେମୁ। ଆଜିର ଏଇ ଭିଡିଓକେ ଏଇଠାନେ ରଖୁଛୁଁ ଦର୍ଶକ ବନ୍ଧୁ, ନମସ୍କାର।